ซีมาก้องหวังวะผู้ยิเสียจ้ะทุกข์ย่อมเลยลูกอะหมายอยู่เนาะเฮ้ยอ่ะงารู้กิสสะหมูตรุโต้มาโต้มาลงงารู้อ่ะเต็นไตโดเนี่ยหมูไอ้ผู้ยิกุมเลยเนี่ยแม่อ่ะเห็นอ้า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 อ
ဟိုတနေ့ကဆေးရုံကိုလာတယ်ကိုဆိုင်သူရအောင်ပြပြမှတ်မိတယ်မလားမတမိပြောပြောနေတယ်ရဲကိုကောင်းလေးပေါ့လားဟုတ်တယ်ပြပြဟိုဟိုတရက်ခွင့်မှာရှားဆွေသားအော်ပြောထားတယ်ပြပြကိုဆိုင်သူရအရင်တော့ကဘိမောင်ကိုလုပ်ဘူးတယ်ပြီးတော့လဲသူမိမအတူကြောင့်ဆေးဆွဲပြီးတည်သွားတာလို့ပြောထားတယ်ပြပြဟုတ်လားဟုတ်တယ်ပြပြအလူပြောတဲ့အချိန်မှာလေတမိသူမျက်နှာကိုလှမ်းကြည့်လိုက်တာ ကိုဆိုင်သူရတခုခုဖုံးခွေထားသလိုပဲဖြစ်ဖြစ်။အော်တမီးရေ။ရှင်းနေစရာနဲ့ပြောရရင်တော့ခိုင်လုံးနဲ့တက်တီအထောက်အထားမရှိသေးသေးဘူး။လူတိုင်းဟာအပြစ်ရှိတယ်လို့ပြောလို့မရဘူးလေ။ဟုတ်တော့ဟုတ်ပါတယ်ဖြစ်ဖြစ်။ဒါပေမဲ့တမီးရကိုဆိုင်သူရဒါကိုဘယ်လိုဖြေရှင်းမလဲဆိုတာပဲသိချင်ရုံမှာ။ ကျုပ်တော်တော့အာယောအာယောဟိုရဲလေးရလီဝိစေရောက်နေတဲ့တော့ဟုတ်ပါဗျာသူတို့ဒီမှာလာပြီးတော့ပြောဆိုနေကြတာတော့လူကောင်းပါဗျာဒါပေမဲ့အင်းနိုင်တဲ့ချစ်ကိုကိစ္စကိုပဲကြည့်လေအပေါ်ရန်ကိုကြည့်ပြီးတော့ဆုံးဖြတ်လို့မရပါဘူးဗျာဖုကော ဘာဖြစ်နေတာလဲကွာမင်းကြည့်ရတာမှန်တိုင်တိုင်နဲ့ပြောပြောနေစမ်းမှာကွာပြောနိုင်ပါဦးဗျာဆရာဆရာပြန်မလာနိုင်တော့ဘူးဗျဟမ်ဘာဖြစ်လို့လဲသူကဟိုထိုင်းမှာအပြီးနေမှာလားသူသေးပြီဟမ်ဆရာသေးပြီဗျကျွန်တော်အဖြစ်တူပါဗျာ ဒီမကောင်မဖြစ်ပါနဲ့ကွာ။မင်းစိတ်ကိုမင်းတိမ်မှာပူပါ။ကျွန်တော်လုပ်ပေးပြ။ကျွန်တော်ပါပြမရှိဘူးဗျ။ဟောကြောင့်ဆောက်ရလာနေမှာမင်း။ဒီလားလေးလားစိတ်ချင်းတွေက။ ကျွန်တော်လုပ်ပေးတော့ဗျာကျွန်တော်ဘာဖြစ်ရှိလို့ဖမ်းတာကိုယ်နိုင်အောင်ပြန်လာအပြစ်လားဗျာမင်းတို့တရားမွန်နေဆက်ဖြစ်ကြုံနဲ့ဖမ်းတာလွတ်ပေးစေချင်ထောက်ထားဗျာဘာမှလည်းမင်းတို့မလုပ်ဘူးအားအဲ့ဒီကလိန်ခမ်းလိုက်ပါသွားပြီလို့မင်းကမနာအပြောရမယ်မင်းတို့လုပ်ပေးပါတော့ဗျာကျွန်တော်အိပ်ပြန်ချင်နေပြီဗျာတသိထောက်ထားမပြနိုင်ဘဲနဲ့ဘာမှထပ်မပြောဘူးမင်းတို့ကခ
ပြာမြတ်တော့မစံတော့လာခဲ့ရုံနဲ့နော်ဆရာတော့နောက်ကြသွားပင်တဲ့တခြားငါးခန့်တမားတို့ဘယ်လိုမျိုးကိုညီကြမလဲလို့ငါတို့မမေတို့မေးကြည့်ကြမယ်လीနော်ဟာမိမိနန်းနာ
มันด้วยอาจารย์พี่เนาะหุบป่ะอืมนี่ชิ้นนี่ลงเนี่ยซูหุบชิ้นนี่เราไม่หุบถ้าแม้ตีนน้ําพี่รู้ชินเนาะอุบดิทักกูปิ๊บขึ้นมาฮะอ๋ออ๋อดาเนี่ยอังตุนเราเปลี่ยนน่ะเราไม่ติดล่ะเฮ้หุล่ะงาเราตื้อไม่นี่ล่ะตุ๊ชันก็ยောက်ตาอย่างจาพี่เนาะอืมช่องนี่เราด้อชิพี่น้องนี่ส่วนตุ๊ไปยาพี่ฮะถ้าซุนเนี่ยจังเปี่ยวนี่มาบ่เปี่ยวป่าวงาเราไปแล้วซ่ามาเลยซูอ่ะตาอีเปี่ยวเนี่ยแหละอ๋
ไปเว้ยพี่ไผ่อะไรตะเรียนยงน้องไม่ยงญิมกูไซดูอ่ะสวยเจ้ซีดมาสวยจังหรอบ่หอบป่าวอโซยวินเนี่ยถองจ่าเลยสวยแต่ตะเรียนเลยขะมย้าเนี่ยอโพดันนี่แหละเฉ็บพี่รอโหเจซีอ่ะอชุบทุ่มเมนเน้นสีแหละป่าเลย ဦးသိန်းစွေလက်စားတော့တဲ့မှုရပေါ်တော့တာပေါ့ဗျာမြေသိန်းနဲ့ကိစ္စရအောင်မှာဘာသူရှိနေဆိုတဲ့အကြောင်းပါလားမပေါ့ငါနဲ့ထောင်ကျသွားတဲ့ကိစ္စပဲပါတယ်ဒီလိုကိစ္စတွေဆိုတာအရင်ခက်တုန်းကဂျာနယ်ရဲ့ပါစရာအကြောင်းမှမရှိဘူးဥပပါသွားပြီဆိုတော့ကျွန်တော်နိုင်ငံ ကောင်းတဲ့ဘက်ကိုပြောင်းလဲသွားပြီဆိုတဲ့ပုံပေါ့ကျွန်တော်ကြိုက်တယ်ကြိုက်တဲ့နာပေါ့ကြုတ်လေဒီညို့ကြီးတိုးတက်ဖို့အကျိုးရှိဖို့ဘာလို့ပေးရင်ကောင်းမလဲလို့စဉ်းစားနေတာတကယ်လားခင်ဗျာခင်ဗျာဘာလို့အဲ့လောက်တောင်အံ့ဩသွားတာလဲဟမ်ကလေးတွေအတွက်အကျိုးရှိမဲ့ကိစ္စ ကျိုးစင်းစားနေတာအဲ့ဒီကိစ္စမှာခင်ဗျားကကျုပ်ရှိနေဆိုတော့ခင်ဗျားအကူအညီအပြေအဝလိုတယ်အဲ့ပြီးတော့ကလေးတွေအကြောင်းကိုတေချာသိတဲ့ကျွမ်းကျင်တဲ့သူတယောက်နဲ့စကားပြောကြည့်ခင်ဗျာဟဲ့ခေါင်းနိုင်နေစစ်ပါလားဘာကိစ္စတော့ကျွန်တော်တို့စိတ်သက်ပဲပြေးတာပါခင်ဗျာ ဟုတ်တော့တယောက်ပါလားကျွန်မကလေးစိတ်ကတော့စစ်စစ်ပြောနေမှာပေါ့ဒါပေါ့စစ်စစ်လည်းလာလိုက်တာစစ်စစ်လက်စစ်လာမှာစုပါစစ်စစ်ဒီလိုစောင်းလိုက်ဟာကိုရယ်မယ်ကျွန်တော်တို့စစ်စစ်ပဲပြေးတာလာလိုက်တာပါစစ်စစ်လာခဲ့ရမလားဟုတ်လားဟောမသားကိုကျွန်တော်ကျွန်တော်ပြန်ကြည့်ပါမလားအော်ဟုတ်ပြီဟုတ်ပြီ ကျန်နေပါဦးဆက်လုပ်ပါဦးဆက်လုပ်ပါဦးကိုနေမင်းချက်ကမေတို့လုပ်တယ်ကိုလုပ်ပြီးဝင်လာတာလားသူတို့ကြည့်ပြီးတော့ကိုเจ้าကိုတွေးကြည့်နေတာမင်းကိုတို့ကျတော့သူတို့လိုဘာလို့မပြောရလဲဟမ်ဒီချိန်မှာ အလုပ်ကိစ္စပဲပြောရင်ကောင်းမှာတယ်နဲ့ကိုနေမင်းချက်အတွက်ကောမိတွက်ကောလုပ်ကိစ္စရင်အားလုံးကဒီချိန်နေ့ကကောင်းဆုံးမှာလားဟိုရဲဦးကြောင့်လို့မေးဘာလို့လဲသူရောက်လာတယ်ပဲလေမဟုတ်ဘူးဆိုရင်အเจ้าမသက်တကြီးမရပါပြောင်းနေဆရာရှိတယ်အလုပ်ကိစ္စပဲပြောရင်ကောင်းမှာတယ်နဲ့ ကိုသူ့ကြောင့်တော်တော်များများတည်ရတယ်မေးသူ့နောက်ကြောင့်မရှင်းဘူးကောမိတွက်စိတ်ဘူးလို့ပြောနေရတယ်
ကိုနေမင်းတဲ့သွားတော့လေဘောတငယ်ချင်းอ่ะမင်းပြင်ရောဟဲ့ငါတို့လည်းအကြောင်းကြောက်ရပါတော့เนาะလောက်ပါတော့မင်းရတယ်မင်းတို့လည်းဘာမှအပန်းမကြည့်ပါဘူးကွာမြန်ကလေးမျိုးလည်းဖေ့ရဆိုင်ဖူဖောက်ဖုန်းလေးချက်ဆက်ပေးရုံနဲ့နော်ရောเนาะအမင်းကြီးတို့တော်တော်လုံးမမေ့ပါဘူးကွာကိုမမအောင်ပါဝင်ချားလေသမားတွေရဲ့လေးတွေကိုပြန်ရဖို့ကျမတို့ကြိုးစားနေပါတယ်အကူပါလေဆရာမရေကျွန်တော်တို့ဘိုးဘွားလက်ထက်ကလေးကဒါပဲလှုပ်ဆက်လာတာဆိုတော့ဒီလေသာမရှိရင်ကျွန်တော်တို့အောင်ဒုက္ခရောက်ပြီးအခုဝင်ဆိုင်ရင်ပိုင်းနဲ့ကျူလူမှုနဲ့တရားစွဲခံရမယ်ဆိုဆရာမဟုတ်လားရင်အခုကတော့သူတို့လည်းမြေဆိုတဲ့သဘောမျိုးဖြစ်နေတာဟုတ်ကိုမမရဲ့လေကိစ္စနဲ့ပတ်သက်ပြီးတော့ချင်းပြက်ချစားနေတဲ့ဝန်ထမ်းတွေကိုလည်းအေးအေးယူပြီးပါပြီဒါကိုမိခိုးချက်လျှောက်လိုက်မယ်ဆိုရင်တော့ညီသိမှုရဲ့နောက်ကွယ်ရလူကိုဖော်ထုတ်နိုင်မှာပါကျေးဇူးတင်ပါတယ်ဆရာမအစကျွန်တော်တောင်းခံပြပါအောင်ဆရာ။ကောင်းပါပြီ။အော်ကိုခိုင်တို့ဆန်ဘာကိစ္စရှိလို့လဲ။အဲ့တရားပြုံးရွှင်ပြီးထွက်သွားပါလားဗျာ။ဘာကိစ္စများရှိလို့လဲမသိဘူး။ဟာဒီလိုပါ။ကျွန်တော်ဒီမြို့မှာရှိတဲ့ကလေးတွေအတွက်အကျိုးရှိတာလေးတစ်ခုခုလုပ်ပေးခြင်းလုပ်ပါ။ဆရာမဒေါခင်ခင်ကကျောင်းဆရာမလုပ်ခဲ့ဘူးလားဆိုတော့ကလေးတွေနဲ့ပတ်သက်ပြီးတော့အတွေ့အကြုံရှိမယ်ထင်လို့အကြံဉာဏ်လာတော့တာပါကလေးတွေအတွက်ကျွန်တော်လိုတတ်နိုင်တဲ့သူတယောက်ကကလေးတွေအတွက်အကျိုးရှိမှတစ်ခုခုကိုလုပ်ပေးခြင်းတာဘာလို့ဒီလောက်ထူးဆန်းနေရတာလဲဟုတ်ကဲ့ပြောပါดาลพี่ไซพุ่งขอไปได้ไอ้ไม่หอบพูดอ่ะฮะประตูอ๋อเอ้พุ่งไปเอนี่พุ่งเนี่ยอะนันดาว้าวมาชื่ออะไรเสียไม่ตีฮู้ล่ะฮัลโหลเอ๊ะดาวเม้นตูเนซ่มาท่องจะนี่แหละบ้าเสียเนซ่มาท่องจะนี่แหละหรอเอาเถอะพ่อกว่าแม่เมียโอ้เจ้าส่งมาลูกเปียซะตั๋วเปียคลีฤด้วยพ่อแม่ไอดีเซ็นเตอร์ด้วยจนเอาไว้ท่าได้คอมพิวเตอร์ดิน้องตะเชิงจนเราไม่ရှိတော့ยินดีคลีฤเว้ยနိုင်ငံอุ๊ส่งออกมาลิโอ้นอกပြီးတော့နာမည်อ่ะအရေးကြီးတယ်ဗျာကျွန်တော် ID Center ကိုဘယ်လိုနာမည်ပေးရင်ကောင်းမလဲ။ Yeah, TV. KHS Bright Future ID Center. မကောင်းလား? Okay. နာမည်อ่ะအရေးမကြီးပါဘူးရှင်။လောကကြီးမှာနာမည်ထက်အရေးကြီးတဲ့အရာတွေအများကြီးရှိပါတယ်။เสียลุ้มมาแล้วมามาเมแม่เมียรออารมณ์วายดีชูซาจี้จ๋าหมดกวยไม่ทุบหรอกทีนี้เว้ยตะคาได้ไล่ตัวละกองเลยอ๋อกูทุ่งไหนอ่ะทีนี้สุสุเนี่ยมิงลาค้ํามาจี้กูชิงท่าได้มั้ยล่ะเองช้าบาระแม่เมียดีกิษายังยี้จี้อยู่แล้วจนสุสุพุ่งเสร็จไล่มั้ยอ๋อไม่หุบตาเว้ยกูทุ่งไหนโหเตียญาตมุซันดาโกทุ่งไหนเฉยไปละยังม้าနေดิเปเปนี่ไม่ก้าวผิดตรงอ่ะเลยต้องชอบกูทุ่งไหนแม้หลบไปเนี่ยนี่บ้างไม่ซื้อซ่าจีละอูมั้ยชื่อสุดเดิมอ่ะกูทําได้ครับครับ
哎，大妹喏，你这风沙大嘞，我上来不看你啊。妹，我们俩过不了那么久了，我跟你说嘛，刚。 เนี่ยดูงั้นเลยสิดูงั้นเลยใจมาแล้วง่ายจริงๆแล้วเราเลยเขาบอกเลยกับพี่ใหญ่เจ้าหน้าอยู่ที่นี่อะไรส่งมาแล้วส่วนเจ้าหน้าเด็กอะเจ้าหน้าพิวเล็กเลยเชิงขาลาดคู่พี่ตั้งไงอะล่ะเจ้าหน้ากันนี่ทบีจริงอะพี่โมฟุโนกูไปเล่าไปบีบีกูสิเทมาเจ้าหน้าไม่เชื่อดีบีเจ้าหน้าก็สิ่งเดียวมาเว้ยงั้นดูอะ你咋吧？对。是啊，楼里个老小，那不是啊。我写他那些，哪里看哪里那边。好的，好的。你那边是干啥去？ 哥哥，别去了，看啥的样么的？好跑不呀？都不会是开讲不好跑。俺爹在那呀，我也是说的，在那也不好跑过。在那呀说了，学大比老爷干些的，学的也不。比如，在那呀，过年了，老二那也都是蛮爱去的。别个来对叫。 过夜担保险也老贵，送到来买是多少钱？现在我们苗家搞嘛，三个月。可你也得老多看看呀，新楼都没弄老对不啦？都潘美玲啊，明天票就好弄你了哩。好，卢公姑来都不要，看你妈帮你，等他来了，这嘛新楼真正新家比比呗。俺不留钱我嘛嘞，厂长没变来，那潘阿妈呗。好，老叫来忙里边，你个叫那一些意见呢？ 来不回来了，明天难道来不回来了？啊，哎呦，要不要？哎，到了，到了。这个路外的那家多，路外跑不？好给吧？昨晚老早老白家的，我那里这个老弟开开门，老弟接待门是吧？我那边的昨晚来的，今天刚刚提拔的。 ขณะลูกเลี้ยวจะนับเปลี่ยนลูกไปเลยไหมเปลี่ยนเขาตาวิ่งมาเล่ากันสาขาไหมวะนั่นถ้าเขาเปลี่ยนยาลูกทำมีตัวเองเนาะจะนั่นแหละป้ามันจะไหนโอเคป่ะจะนับเปลี่ยนไปเลยป่ะ
เดี๋ยวว่ามาเมย์มาเมย์รู้ยอกลาลูกเว้ยม่วยจนเราท้องจ้าเรามาเปียเสียดีกว่ากูดอลูกติล่ะเมย์มามาเมย์รู้ดาซาวอีไหลลงนี่ดิเฉยเมย์ท้องได้ยอกนี่แล้วพี่ติล่ะจิ๊ดๆมาไอ้กูอีเค้าเลยชอบเมย์อธิกอภิเท่าบ่หมอล่ะกูอ่ะซีเมซีกันเลยเนเน่เลยกะซาไปเลยดาอะอุบลิโชว์บ่มาหมอดาเมย์ฮะอุบลิโหเนเน่โชว์ผอกดาแล้วโชว์ผอกดาไปหมอกูล่ะไอ้นี่เนเน่อ่ะนี่ยามๆผิดลาลูกเชียวนอกบ้านชาลูกเชียวอ้าแม่นเ
你那边谁在那？嘿，谁在他？谁在他？别，俺大楼我都忘不住。俺咱嘛，俺娘们，老了表年啊！咱们都没去。俺都，那娘们老了表年，俺都拍了俺表年了，拍俺都，俺都拍了表年，俺都拍了俺表年了。 电话，俺来都这条路没路没偏路跑，不好意思，你弄那这条来偏那跑哈。大叔，你把啥路没路送给他嘞？俺没丢，俺就要这边来接你。
Amandiare, oh, quello mi are, desatiare.